መርሐባ ብኩም እት ቀበት ዐድ ወእት ካርጅ ለህሌኩም ሓይሳም ሙተቅብለትነ። ክማ ልሙድ ለእግል ዮም ድሉይ ለህለ አክባር እግል ንቀድም እግልኩም ቱ፣ ከሰልፍ ለዐባየ ረእሱ እግል ንቀድም እግልኩም። እት ምዴርየት ደቀምሐረ ፊራሮ ዕንታት ፈረጎት ቅርሐት ዕንታት ገብእ ህለ። እት ምዴርየት ዐዲ ቀይሕ ተዕሊም ዐቦት ክምሰል ለርኤ ትሸርሐ። እግል 60 ደረሰ ተዕሊም ለጢም ለቦታት ተህየበ። ወዚር ካርጅየት አምሪከ ሰለስ ደውለት ምግባይ አውሮጳ ጀውለት ወደ ህለ። ሩስያ ወትርክ እብ ሰበት መስኩበት እቅሊም እድልብ ክም ሸቀየ ሐበረየ። ሕኩመት ሃንጋሪ መዋጥኒነ እግል ሊለዶ ተትናይት ህሌት። ምን አርእስ አክባር፣ አክባር እብ ርሒቡ። እት ምዴርየት ደቀምሐሬ እብ መዓወነት ወጠንያይ በርናምጅ ዳፍዖት ዐወር ወፈርዕ ውዛረት ዓፍየት አቅሊም ግብለት ፊራሮ ፈረጎት ቅርሐት ዕንታት ገብእ ህላ። እሊ ክምሰል ክፋል ናይላ እብ ደረጀት አቅሊም ልሰርገል ለህለ በርናምጅ፣ ምን እስብዳልየት ዐዲ ቀይሕ እባ መጽአ ሐሽም ምኤምረት ገብእ ለህለ ፊራሮ ሰኒ ልትሰርገል ክምሰል ሀለ ለሐበረ ሜርሓይ ናይላ ሐሽም አሰይድ አክሊሉ ዛይድ፣ ለህደፍ ቁርሐት ዕንታት ለቦም አንፋር እንደ ትፈረገው ሐቆ ለጸንሐው፣ እት እስብዳልየት ዐዲ ቀይሕ ለለአትሐዜ ሕክምና ራድኢት እግል ልግበእ እግሎም ክምሰልቱ ሸርሐ። እምበል እሊ፣ እተ ወራት ነዳራት ወአድውየት እግላ ለአትሐዝዮም እብ ለሀ ልትሀየብ ክምሰል ህለ፣ ፍንቲት ዛህረት ትርኤት ምን ገብእ ህዬ፣ እስክ አስመራ ክምሰል ነድእዎም ወደሐ። ቀደም እላ እት ምዴርየት ሰገነይቲ እበ ገብአ ፊራሮ እግል ዝያድ 400 ነፈር ለትፈናተ ክዳማት ክምሰል ተህየበ፣ እት ምዴርየት ደቀምሐረ ህዬ እስክ እላ 700 ነፈር ስጁላም ክምሰል ህለው ተአመረ። ፊራሮ ፈረጎት ቅርሐት ዕንታት እት ምዴርየት ማይ ዓይኒ፣ ጸሮና፣ ሰንዓፈ ወዐዲ ቀይሕመ እግል ለአተላለ ክምሰልቱ ለትረከበት ሐብሬ ተአፍህም። ምዴርየት ዐዲ ቀይሕ እት መጃል ተዕሊም ዐቦት ክምሰል ሰጀለት ዲብ ዮም 5 ወ6 ፌብራይር ዲበ ገብአ ሙደራእ መዳርስ ወሙሽርፊን ዲበ ሐድረው ተቅይም ትሸርሐ። እተ ተቅሪር 23 መድረሰት ዲበ ትቀደመ እቱ እጅትማዕ፣ ዐመልየት ደሪስ ወአድረሶት፣ ርያደት ወዓዳት እተ ክምሰልሁመ መጃል ዓፍየት ለልትሐመድ ወራታት ክምሰል ሰርገለ፣ መሻረከት ደረሰ ሰኒ ክምሰል ህሌት እብ ፍንቲት ዲብ ካልኣይት ደረጀት እብ 7.4 ሚታይት ዐቦት ክምሰል ርኤት አበርሀ። ዋልዴን ዲበ ወጀሆት ወታብዖት አጀኒቶም ዶር ዐቢ ቀድሞ ክም ህለው፣ ዕላቀት ሱላስየት ዋልዴን፣ ሙደርሲን ወደረሳመ ሰኒ ክምሰል ህሌት፣ እት መዳርስ ለህለየ 12 መክተበት ህዬ፣ እት ወሰኮት እምር ደረሳ ዶር ዐቢ ቀድመ ክምሰል ህለየ መስኡል መክተብ ተዕሊም እተ ምዴርየት ኡስታዝ ዑመረዲን መሐመድ ሸርሐ። ሙሽተርከት ህዬ፣ ኬለብ ለአለበን መዳርስ እግል ልሸቀ እግልን፣ መስኡሊን እዳረት ደዋይሕ ምስል መዳርስ እት ልትዓወኖ እግል ልሽቀው፣ መአሰሳት ዓፍየት ዲብ መዳርስ አትፋዝዖት እግል ሊደያ ውሕዳን መዳርሲን ሐል እግል ልግበእ እግሉ ለልብል ረአይ ቀደመው። እብ ውዛረት ተዕሊም ለልትመቃረሕ እት መዲነት አስመረ ሐረቴ ኤክስፖ ለልትረከብ መርከዝ ተዕሊም ወታየኖት እግል 60 ደረሳ ምግባይት ወካልኣይት ደረጀት እት ለጢም ረቦታት ወአዳለዮት በርናምጅ ለረከዘ ናይ ክልኤ ሳምን ተእሂል ሀበ። ሀደፍ ናይለ መርከዝ ደረሳ ዘመናይ መሻቀየ እንደ ትናፈዐው፣ ናይ ብሑስ ዓዳት እግል ልስበቅ እቶም ወናይ ሕበር መሻርዕ እግል ልሽቀው አትናያት ክምሰልቱ፣ ምን አንፋር ናይለ መርከዝ መምህር ስልጣኔ ባህተ፣ እት ዮም 8 ፌብራይር እተ ገብአት ዓደት መድሐራት ሐበረ። ለመርከዝ ቀደም እለ እት መደት መህረጃን ሌጠ ክዳማት ሀይብ ክምሰል ጸንሐት ዲብ ሸሬሕ፣ ምን ሰነት 2017 ወ2018 እንደ አንበተ ላኪን፣ እብ ፈርዕ ውዛረት ተዕሊም አቅሊም ምግብ ለትፈረገው ደረሰ፣ እት ዕርፍ ሰሚስተር ወከረም ርቱብ ክዳማት ሀይብ ክምሰል ህለ ወደሐ። ተእሂል ለነሰአው እብ ተረቶም፣ ለእሉ ረክበው ተእሂል እግለ ዐለ እሎም ሕዱድ ፈሀም ለለዘይድ እት እንቱ ክምሰል ረክበው ዲብ ለሐብር፣ ግረ እለ ዝያድ እግል ልትከደም እግሉ ትፋነው። እት አቅሊም ጋሽ ባርካ እት ምዴርየት ከርከበት እት እጅትማዕየት ገሮብ ወፍክር መደረት ለሰብብ ዐወት ዲራይ እት ሙጅተማዕ እግል በህለት ምን ሙጅተማዕ እግል ሸነኮት ፈዛዐት ሸዐብ እት ወቀሎት ለረከዘት መሓደረት ተህየበት። እት ፈርዕ ውዛረት ዓፍየት አቅሊም ጋሽ ባርካ መስኡል ተውዕያት ወሐብሬ አሰይድ ስልጣን ሐጎስ እተ ሀበዩ ተውዲሕ፣ ህዳይ ስነት አዳም ለኢባጽሐያ ክሽቦ ወዋተቦት ለመስል እስክ ምስክና ወሞት ለለባጽሕ ዐዋዲ ዴራይ ሰበት ሀላ፣ ሙጅተማዕ ፈዛዐቱ እንደ ዜዳ እግል ሸነከቱ እተ ገብእ ጅህድ ተረቱ እግል ለአዚድ አትፋቀደ። ልትሀየብ ለጸንሐ መሓደራት ለለትናይት ሄራር ምንመ አርአ፣ አስክ እለ እብ ተማሙ እግል ልሸነክ ሰበት ኢቃድረ፣ ሙጅተማዕ እግለ እብ ገሌ ዐደወታት ለልትነሰእ መባደራት እግል ልትለዩ ትፋነ። መስኡል መርከዝ ዓፍየት ምዴርየት ከርከበት ነርስ ተስፋዝጊ ዮሃንስ እብ ተረቱ፣ መጥመጦርለ እግሉ ህይቦ ክዳማት፣ ፈዛዐት ሙጅተማዕ፣ እት ሸነኮት ዐዋዲ ዲራይ እግል ዓበዮትመ ክምሰል ሸቁ ዲብ ሸርሕ፣ ለወራት እግል ሰብ ምህነት ዓፍየት ሌጠ ለልትተረክ ሰበት ኢኮን፣ እዳረት ወብዕድ አጅህዘት ሕኩመት ዝያድ እግል ልክደሞ እሉ አትፋቀደ። እት ምዴርየት ሰንዓፌ እት እዳረት ደዋይሕ ጨጎረ ዐድ ሕሾ እት ዐሕፍሲ ለትበህላ ድጌ እት ዮም 22 ጀንዋሪ ሐተ ወእት ሰለስ እጋል ወልደት። ለዛህረት እተ ድዋራት ቀደም እላ ርኢት ወስምዐት ክም ኢተአምር በዐላ ወእት ሐረስታይ ወልደገሪማ ገረዝግሄር ካሕሳይ ሸርሐ። ዓፍየትለ ወእት ልግበእ ወለሰለስ እጋላ እሰኔት ሓለት ክምሰል ልትረከቦ ዲብ ሸርሕ ህዬ፣ ምስል በዐል ቤቱ እት መርዒቶም ክምሰል ልትረከቦ ሸርሐ። እግል እለ ፍንቲት ዛህረት እበ ከስስ ሐኪመት ንዋይ እት ምዴርየት ሰንዓፌ አሰይዳ አስቴር ኪዳነ እት ደህበተ ሐብሬ፣ ለዛህረት ብዙሕ ክምሰል ኢትትረኤ ዲብ ሸርሕ፣ እብ ደረጀት ምዴርየት እግል ሰልፍ ክምሰልቱ አፍሀመት። ወእት ኦሮ እጋል ምን በዝሐ ክልኦት እጋል ክም ወልድ፣ ሰለስ እጋል ላኪን ብዙሕ ክምሰል ኢልትረኤ ምኤምረት ዕሉም ንዋይ ለሐብሮ። ሓይሳም መተቅብለትና መታብዓትኩም ዲብ ንስኤ ምን አክባር ቀበት ዐድ ዲብ አክባር ካርጅ እግል ነዐዴክም ቱ። ወዚር ካርጅየት አምሪከ ማይክ ፖምፔዮ እት ሰለስ ደውለት ምግባይ አውሮጳ ዝያረት እግል ሊዴ እት ዮም 11 ፌብራይር ሃንጋሪ አተ። ወዚር ፖምፔዮ ምስል ሰብ መዝ ናይለ ዐድ እንደ ትራከበ፣ እት አደቀቦት ዕላቀት ክልኢተን ለጀህት እብ ዓመት፣ አድመኖት ወመስኩበት ህዬ ፍንቱይ ክምሰል ሀድገት ሸርሐ። ዝያረት ወዚር ፖምፔዮ፣ አምሪከ እተ ድዋራት ተእሲር ሩስያ ወቻይና ፈርሀት ክምሰል ከልቀታ ዲባ ለሸርሐቱ ለህለ ወክድ ቱ ዝያረት ወደ ለህለ። ዝያረቱ አስክ ስሎቫኪያ ወፖላንድ ለለአተላለ ሚስተር ፖምፔዮ፣ ምስል ሰብ ሰልጠት ናይለ ዐድ ናይ ክልኢቱ ለጀህት እትፋቅ እግል ልፈርም መሲት ገብእ ቱ። አምሪከ፣ እት ምግባይ አውሮጳ ክምሰለ ልትሐዜ ተሐርካት ክም ምን ኢወዴት፣ እተ ድዋራት ዐሚም ዋድሕ ናይ ሩስያ ወቻይና ክም ትረአ ቱ ትሸርሕ ለህሌት። ወሰዖት ዐስከርየት ሕልፍ ቅብለት አትላንቲክ ኔቶ፣ እተ ምፍጋር ጸሓይ አውሮጳ እብ ሽደት ለተዓርድ ሩስያ፣ ዝያረት ፖምፔዮ እት ምግባይ አውሮጳ እብ ዝያድ መትሐሰር ክምሰል ታብዑ ተ ለትሐብር። ሩስያ ወትርክ መስኩበት አቅሊም እድልብ እግል አድመኖት ምህም እግለ ቤለዩ ምስዳር እግል ልንሰአ ክምሰል ተሐበረ። ውዘራእ ድፋዕ ክልኢተን ለድወል እት ዮም 11 ፌብራይር እት መዲነት አንካራ እተ ወደው ህድግ ቱ ለእትፋቅየት ክምሰል ትባጽሐት ልትሸረሕ ለህለ። ለምስዳር ሚ ክምሰል ተ አስክ እለ ምንመ ኢተሐበረ፣ መሐልሊን ላኪን ምስዳር ዐስከርየት እግል ትግበእ ክምሰል ቀድር ወግም ሀበው ከህለው። አቅሊም እድልብ ምን እርሃቢን ሑር እግል ልግበእ ገብእ ለጸንሐ ዐመልያት ዐስከርየት ለትሰሚ ፍገሪት ክምሰል ኢትረከበት ምኑ ተቃሪር ለሐብር። እሊ ክእነ እት ሀለ፣ ሜርሐት ሩስያ፣ ትርክ ወኢራን፣ ቀድየት ሱርያ እበ ከስስ እት ዮም 14 ፌብራይር እት መዲነት ሶቺ ናይ ሩስያ እግለ ለአማሕብሮ በርናምጅ ክምሰል ሀለ እግሎም ልትሸረሕ ሀለ። ሰልሲቶም ለሜርሐት ቀደም እለ እበ ቀድየት ህድግ ብዙሕ ክምሰል ወደው ወመስኩበት ሱርያ እግል አድመኖት ገሌ ዶር ክምሰል አግደያቱ ልትሸረሕ ለሀለ። ነዓር ሱርያ እብ ደረጀት ዐለም ዎሮ ምና ለዐበ መሻክል ጋብእ ክምሰል ሀለ ልትአመር። ናይ አክር ከበር ሃንጋሪ። ሕኩመት ሃንጋሪ ቅያስ ወሊድ እግል አዜዶት እግል መዋጥኒን ሰዳየት እግል ቲዴ ክምሰልቱ ሸርሐት። ለሕኩመት እለ ምስዳር እግል ትንሰእ ክምሰልቱ ተሐብር ለህሌት፣ እት ክል ሰነት እብ ጌማም እብ 32,000 ነቅስ በህለት፣ 32,000 ነቅስ ክምሰል ህለ ናይ ዓም ተቅሪር ናይለ ዐድ ዲባ ልትሸረሕ ለትወክድ ቱ። እበ ተቅሪር ለትሻቀለት ሕኩመት ናይለ ዐድ፣ አርበዕ ወዝያዳሁ እግል ውለዳ ዓይላት፣ በህለት እግለ ዋልደ ዓይላት ምን ደራይብ ሑር እግል ልግበእ ክምሰልቱ ገለድ ባእየት ህሌት። እምበል እሊ፣ እግል ሐዳይስ ዓይላት ለለአስሶ አንፋር ረብሕ ለአለቡ 36,000 ዶላር ሰልፈት እግል ተሀብ ወሰለስ አጀኒት ሐቆ ወልደው ህዬ ለሰልፈት ክምሰል ትትወርከ ምኖም ተትአምር። ሕኩመት ሃንጋሪ ወሊድ እግል አትናያት፣ እት አብያት ሰከን ወዝቤ መካይንመ ሰዳየት ክምሰል ትወዴ፣ ንዛም ዓፍየት እግል ጠወሮት ህዬ 2.5 ቢልዮን ዶላር እግል ትረትብ ክምሰልቱ ሕብርት ህሌት። ሕዲነ ቅያስ ወሊድ ለሳደፈየን ብዝሓት ድወል አውሮጳ፣ እት ወጀዶት ነሐር አዳም እግል ላጅኢን ክምሰል በዲል ልትነፈዕ ቦም ክምሰል ጸንሐ ለትሸርሕ ሕኩመት ሃንጋሪ፣ ዐዱ አብሳር እሊ እንደ አትዓገበት፣ ቅያስ ወሊድ እግል አትናያት እግል ትክደም ክምሰልቱ ቱ ለትሐብር። ሓይሳም ሙተቅብለትነ መታብዓትኩም ዲብ ነሐምድ፣ ለእግል ዮም ዱሉይ ለዐለ አክባር ዲብ እሊ ትማም ህሌነ። ወደሐን መየው።